ሰኔት ንሕሬ፣ መፋሀመት ወዕሬ። እቱ ለሀበዩ፣ ወአባይ ተክሰበዩ። ማውዝ ዲበ ዲረ፣ ህዳይ ወስመያት፣ ዔማት ለውቀት ወሐያት። ጋዊ ወመጣዕም፣ መድረክ ርዝቅ ዳይም። አስሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስናይ እግል አመቱ። ውጅብ ወአጥዐሚቶ፣ ድጉም ወሐኳኪቶ። ወሳክርክር፣ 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 ወሳክርክር። ከላስ፣ ባረከለ ፊከ። አብጸሕከኒ፣ አብጸሕከኒ፣ ረቢ ልባርከከ እንሻላ። ቤቼ ላታ፣ ጽናሕ ቤቼ ላታ፣ ሐዜከ ምን ገብእ፣ ምጸነ ረቢ ልባርከከ። ምጸነ ይባ። አይዋ። የላ፣ መዓ ሰላመ። ሰላም ዐለይኩም ዐም ክሜል። መርሐባ፣ መርሐባ። كيف الحال؟ መርሐባ። أخبار؟ መርሐባ። تمام። ሐዳር ወድ ገባይል። ምን አመተከ? ረቢ ልባርከከ፣ ከዘ ስዴኒ ይባ። ተማም፣ ሰደይኩም። ወሚ ጣሑነት ጋይስ ዐልኩም? አይወ፣ አይወ፣ አይወ። ከሚ ተዐመቼ ትምኔት ይሌት ገብኦ ጣሑነት ግስኩም? ህሌት፣ ህሌት እተ ቤት፣ ላኪን አና፣ ላኪን እሊ ክልሊ አምበሊ እላ ዳቆቆ አለቡ ክል ርእሱ። በስ። ዋው፣ ስፔሻል ኢምፖርትድ መስተውረድ ያነ ኩል እሊ። ዓይነቱ ፍንቲት፣ ወጣሑነቱ ፍንቲት። ያ ረብ ላተሓይሰነ ዲብ ረአየቱ፣ ወሸንህነት እምጣመቱ። እክል ዐድናቱ። እክል ገራትና ወትርበትና። አይወ። ወለሕሩስ እብ አብዕራትና። አይወ። ወለራዊ እብ ለህባትና። ምስተውርድ ኢኮን፣ እሊ ምስተውርድ ኢኮን። እሊ ዝሕረት ዐድናቱ፣ ዝሕረት ዐድና ጠያቦከ። በስ፣ ዝሕረት ዐድነ። ከእንደ ዐመ ክሜለ ዝሕረት ዐድነ ሩናተ ሚተ? ብልቱክ ቱ። አከለቶ ጽንዕት ወሻነት። እብ ሐሊብ ወሔሳስ እንደ ዛረረት፣ ኢተአባሌ፣ እብ ርጨት ወንጨት። ሐተ ለቅመት ምኑ፣ ለምዒት ሐጠት። ነብረ ዓፍየት ቱ፣ ነፍሱ ክሉ ሸርሀት አቡከ። በስ። አላ፣ ያ ዐም ክሜል፣ አልክዝብ ሐራም ተቅጠዕ ንሳል ምን ወረ ወግዳም። ትባለት ዐመቼ በኪተ። ክም ሓለት እለ ክም ሐስለት ዲበ። ዐረብመ ደሐን ጀረርብ። ጀረርብ እንተ። ዐም ክሜል፣ እንተ ዘእሉ ኩሉ ሕላይ ወእሉ ኩሉ ያኒ ማድሕ እሊ እግል እሊ ብልቱግ ለመሪር ትብል ዐልከ? ትብሉ በላ። አነ እግል እስዴካ ሐዝ ዐልኩ። ላኪን አዜ፣ ጣመ ሰደይት በስ። ባይ። ሃሽም፣ ሃሽም፣ ሃሽም ወረ ገጹ። ና መድሐሬ ንሰይ። መድሐሬ ንሰይ ረቢ ልባርከከ። እንተ ብርቱክ ሚ ተአምር ዲቡ? መዲደቱ ተአምር መገሺሸቱ፣ ድሁኑ ተአምር መሕበዘቱ፣ ወምን ኩሉ ለጥዑም ለዘቱ፣ ወምን ኩሉ ለትርድት ሒለቱ። እንተ እምበል ቸኮለት ወፊኖ ሚ ተአምር? ገለ ዐልቡ ትኩን። ገለ ዐልቡዬ። አነ ንዓይ በና፣ ና፣ ና፣ እግል ይርገመከ፣ እሊ ክላ ተአቴን። ወላሂ ምነ መርገም እንዲ ኢኮን ልበስ ሰዳይትማ። ረቢ ልባርከከ። ተውነ ለምን ገበስ። ረቢ ልባርከከ። አይ። ባረከለ ፊክ። አስተግፊሩላህ። ሰልማ፣ ሰልማ፣ መንሱራ። በርታ ሲቱ ለካ ዓለት ማ መዝሐት ዶል በጌሰት። ሱብሓነላህ። አምዓይትነ ሳፍራ በለ ተራቀም አለ። ሰልማ፣ ሰልማ። ባው። ቤት ሰልማ ህሌት ዲበ ኖሸ ገሌ ይባሰርኮ። የቡይ፣ ዮም ላትሪሻይ ግላ ድሕነኒ ኢኮን፣ ፋዝዕ ኢልሀለ ሌጠ። ሳልመ ወለት አድም፣ ሰላም ዐሌኪ፣ ተሕየ ሌኪ። አርሀ ወዳፊ፣ ልቤታይ ሻፊ። አክባር ያ። ካን በለም ትበይቸ መለይ። አነ ምን ዐስተር ለቀጠር ዲብ እትባደር፣ ወምነ ምድር ለሰዐር ዲብ እትመጣወር፣ እግልኪ እግል እርኤ በርሀት ለጀላል መሕበር። እንደ ሐሊብ እንደ ሰኔ ትስአል ምንከ አርሃ ሰኒ ፋሉ፣ ጀርዲን ኮፍ ሀለ ፈርያቱ ወክዳሩ። ጃርዲን ሰኒ ባቅለለ፣ ላኪን አርሄት ለሐዘለ፣ አርሄት። ረቢ ልክርዓከ፣ አርሄት ህይ መንተ? አርሄት ለሻፌት ለደፍአት አርሃ። ውበየት ሀኮክ ህሌኪ። አነ እስክ ቤቼ ሀኮክ ህሌኩ፣ መለይ ሪሻይ ልጸበረኒ ሀላ። ወእሊ ሚቱ ልግሉ ራፍዐት ህሌኪ። እሊ በስ ነበሪት ዑሉብ ቱ። ወሚቱ ዑሉብ ይተዐለበ። ሳልመ ህዬ ዐጂበት እንቲ በስ። እሊ ኢንዶሚ፣ ፉል መደመስ፣ ሳርዲን ወፒናት ቱ። እሊ ርኤካ ወለ መስሉ ነበሪት ሻፍግ ቱ። ወዶል ሸፋካ ምን እሊ ትበሌዕ ወሸቅልካ ተአሰልጥ በሌ። አለ ሰልመ ፈታይት ረሓ፣ ገሺሸት ኢተዊ ወእንጌረት ኢትቀምዲ ወጽብሕ ኢትከሽኒ። እሊ ዱሉይ ምኑ ገሊ ወትበልዒ። ስምዒ ማለ፣ እንቲ በዐል ዕያል እንቲ ማምኒ፣ እሊ እግል ከራይ ወእግል ከረሼኮ ሱግ እዘሙ ምኑ። ምን ገብእ ለኪ ያ አኺ? አነ አልሐምዱሊላህ ረቢዬ ሐመድኮ፣ አቀምድ ወአበሽል። ዶል ሸፋግ ላኪን ግድ ተአምር አርሃ እሊ ኢትለካርጀከ። አዜ እግል መሰል እለ ኢንዶሚ እንተ ትረኤ። አወል ጸብሐ ምን ኖሰ ሐልቤ ወድራርየ ትግበእ በል። ማያታት ተሓፍን እግለ ወዲበ ርግርግ ተአብለ ወብለዕ ተአብለ ወላ መረቅ ለናየ አብለከ ህሌኮ። እባ ሀለ ጠምጠም ለናየ መረቅ ናይ ጀቅ ለኢጠምጠም። አላ። አጀብኪነ ለበህለትኪ ሰልማ። ጀቅ ወቃባት ወተደዕ ወወርከት ወመረቅ እብ ህንፈት። እሊ ዮም ዲብ አያ ለአዳም እንደ ሐድገዩ፣ ከሙንየት ወመፍሩመት ወእንዶሚታት እተሰለጠ ምኑ። አላ አርሐዊ፣ ለዘበን ለህይ ታያ ህላ ግተ አምረ ልብከ አዳም አሰር ዘበን ሌጠ ልስዕ ህላ። ሻፍገት ምን በቃለት ገሌ ወአሰር እድንያሁ ሌጠ ለወህል ህላ። ክእለ እቤ ተጠውር ቱ። ምሄራር ሸንከት ሐር ትሊ። እሊ በስ ተጠውር ትሰመዐን ሌከ፣ ምስል ዘበን መትወርዋር ብተአምረ ልብከ እሳት ኢለትሐዝዩ ወመዳናን ትርእስተናን። ፍትሕ ወብልስ ወብልዕ ወጊስ። ሀላ ያ ሳልመ ጥውር፣ አናመ ክኒ ክምሳሌኪ ግል ኢዴቱ። ምን ግያስ መጣዕም ወምን ቃለ መጣዕም እግል እድሐን ገሬክም ኑት ያሬ። ሀሎ እስማዒል፣ መለይ ሚቱ ለኩዳር አከርኩሙ ሚነ። ከላስ ለባምየት ወላ ኩድረት እብ ሸፋግ አምጽእነ ወቀት ጌሳትና። ደሐን ሓጃት ለብዕድ ሰበት ሀለ፣ እግል አዘ ለግብእ ሰበት ሀለ እና ብራሓማ ተአመጽእ ምሽክለት አለቡ። ከደሐን ህዬ ከበስ እግል ሸፋግ እንዴ ትቤ፣ እሊ አካናት እሊ ኢተአምር ምኑ ኢትንሰእ፣ አካን ሰኔት ነሐሬ ከብና ነሰእ። እሊ ነበሪት ለዕሉብ ለደማነት አለቡ ኢንሐዝዩኑ። ሰላመት ወዓፍየት ናይ ዘበይና አውለውየትና ቱ። ወሐቆሁ ህኒ ስምዓት ወለዛሀት ናይ መጥዓምና። ያላ ከላስ፣ መዓ ሰላማ፣ መዓ ሰላማ። አሰላሙ ዐለይኩም ዐመ አደም። አህለን፣ አህለን። አህለን ወሰህለን። ሰኒ ጻብሓም ወሰኒ ምዩያም። እንሻአላህ አሽራር ክሮዕ ምንኩም ወአክያር ተንክርትኩም። አህለን ወሰህለን። ወላሂ ሽክር ትግበእ። ረቢ በፈድሉ እኪት ሕና ኢንወድያ ወሰኔት ህቱ ኢለብያ። ሕና ሒላትናተ ወናይናተ እንወዴ። ወርዝቅ ለህይ መካፍላዩ ረቢ ቱ። እንተ ዮም ሚ ቱ እሊ ልመልግድ ህሌከ? አነ ቤት ራስዐኮ ምንከ። አህለን፣ ትፈደል። ትፈደል ጀባ አወል እነ ምሰል ሐሬት አነ ግትሰአል። አፍጥር። ወላሂ አና ልበስ፣ ሽኩረን በስ ልጽናሕ ምዬካ። እለ አነሰስ እቼ ኢኮበላለች። ዐመ አደም ምጀረ እግልከ ሀላ። ምን እሊ ለሐይስ እታየ ሀላ። ቾኮሌት ሐሬታኒ ዕምር ተአዛይድ። ወክምሰል ተጅርበት ናይ ሼከሱጌ አስቡሕ ምን እለ ሐቴ እለ ፈራጽከ ምን ገብእ፣ አወል ለሐንጎልከ ሰኒ ሸቄ። ሀይብ ወነሲእ ሸቄ ወለአሸቄ። ፈደል ጀባእት ነፍስከ ሰኔት ኢትእቤ አፍጥር እግልከ በር ምንከ። ያ ሼክ ሱግ፣ እሊ ነበሪት ለዕሉብ ርኤካ፣ ምንከ ወኬን ሕነ ነአምሩ ወሕነ ባልዓም እንገብእ። ለመሰለት ተ ዔማት ህሌት። ምዶል ሽቁይቱ፣ ወእተያ ሽቁይቱ፣ ወምንሚ ሽቁይቱ፣ ወለመአሰሳት ለሸቀየ ሄኒ፣ ደማነት ናይ ዓፍየት ቡ አለቡ እግል ልደል ሀለ እግሉ ዲኮን፣ ረካብነ እንደ በደለ ረካብነ እግል ንገረር አለብናኒ። ሐሬ ለትርእያ ለከ እለ ዛቱ እለ አብላካ ሌከ ሌከ ሰነዱ ወትሬስ ክሉ ስለ ዘበነ ትርኢ ህሌከ፣ በዲር ባውረት ተ። ግና። ዐመ አደም፣ ዐመ አደም እለ ሐቴ ጋብእ ዐለ፣ ጸሓይ ዛብጣቶ ወለውል። እሊ በስ ነዲፍ ሸሪፍ ሀለ። ሐሬታኒ ኢተዐይሩና። እብ ሰበብ ተጠውር ሄኒ ኩሉ እት ቀልል ገይስ ሀለ። ኢትረጋርግ ወኢተአትባሽል። ምን አይ በቃለት ሸትፍ እግርከ ትሄርር ወአፉከ መጭር ወሸቆልከ ልሄርር። እሊ ነበሪት ለዕሉብ በኒአደም ብዙሕ መሻክል ሓልል ሀለ። ኢትትሓሶዶ፣ ኢትትሓሶዶ በሪ ምንኩም አነ። ያ ሼክ እሱግ፣ ያ ሼክ፣ ምን ትገብእ ህሌከ? አነ ገመል ትብለከ ወእንተ ሐለብ ትብለኒ። አነ መሻክል ይሀለ እብል ህሌኮ። ለመስአለት እተ ዔማቱ ተአምር ሌከ። እብ አማን ምን ሓጃት ዓፍየት ለለመጽእ ሽቁይ ቱ ሚ ኢኮን፣ ወለመአሰሳት እግሉ ሸቀያ ቃኑን ወዐገል ናይ ተጃረት ለትታብዓ ሚ ኢፋለን እግል ትትአከድ ህሌት እከ። ዮም እትለ እድንየ ለኢትገብእ ሓጀት ይህሌት። ተአምር ሌከ። ገሌ መአሰሳት ምን ሓጃት አምራድ ለለመጽእ ጃምዓ ወሳንዓ ወለአዛብያ ህለየ። ዓፍየት ለወድ አዳም ተሀምመን ይህሌት እምበል ግሩሽ ከአክብ ዲኮ። ከአነ እብለ ሌኮ እንደ ፈጣንኩም ምን አካን ሰኔት ዛበውተ። አፍሀመኒ ሌከ? አፍሀመከ ሌኮ። ዐመ አደም ላኪን እለ እንቱም ትቡሉ ህሌኩም፣ ሚ ቱ አነ አስእለኩም? ሚ ቱ ቲበል? ምን ጭንጫይ ለበት አፍገሮቱ። ሐሬታን እንቱም ለነበሪትለ መጣዕምኩም እግል ኢሊቡሩ እትኩም፣ አትካፍኡ ወለዐል ወተሐት ትብሉ ህሌኩም። በስ ዋድሕ እግል አስእለኩም። እለ እዘ ተሀዱገ ዐልኩም ከረ ባምየት ወእሉ ለመስል እሉ ለተሌ ሐመሊት ህቱ እስክ ልቀርደድ ወእስክ ልትሐጸብ ወእስክ በሽል። አነ ከም ቢዝነስ አበሽል አምራም ህሌኩም። አዘ ኖሱ ለነብረየ ተእዴ ዲብ እንተ ምስልኩም ዘበን ንስአቼ ከሳረት ቱ። መዓ ሰላመ። ደሐን፣ ደሐን። ሕነ በስ ኢትፍረህ ዲብነ፣ እተ ለሕከ ፍረህ። ሳምዕ ሌከ? በስ ሐረ ከም ተሀያፍካ እግል ኢትጠዐስ እት ርሕከ ፍረህ። ይው ግና። አይ ገሰለሲ፣ ስብሓንላህ። ያ ጀማዐት። አነ በስ ይግሲ ሰዓት ተመት ቢና ሸቁል። ሰላም ዐለይኩም። ዐለይኩም ሰላም። አብ ዕያል፣ ፈዛዕካ? አይ ዐርክ እንተ ፈዛዕከ፣ ፈዛዕከ አቤ። ወእንቱ አና ብረት ተግባእ ካን በራከ። እሉ ኩሉ ትፋኔከ ዐርክ ሐቴ ሸቄከ። ማዕሌሽ ሐቢቢ፣ በስ ሳምሐኒ። አና ርኤካ እግል ኢሰንክት ከርህበት ተዐጠለተኒ። አዘ ላኪን ነበሪት ዱሉይ መዐለባት እቡ ማጸት ህሌኮ እብ ሸፋግ ምኑ እግል ኡተ እግልካት። እንተ በስ ምኑ እግል ተሕሬ ትሰኒ። አወል እሊ ሳርዲን ቱ፣ ሐተ በልዬ። ወእሊ ኢንዶሚ ቱ፣ ክልኤ በልዬ። ወእሊ ህዬኒ ፉል መደመስ ቱ። አዜ አስክ ምን እሊ ሓፍን እግልከ፣ ላኪን ፒናት ሀላ እግልከ፣ ምሽ እሊ ፉል ለልሸመት ህቱ ሀላ እግልነ፣ በስ እግሉ እሽመት እግልካ ቱ። ኩሉ ይሐዝብ ለክ እንዴ። አፋቱ። እሊ ነበሪት ለዑሉብ አነ ይሐዝዩ ወይባልዑ ቤለክ፣ በዲር አሰልኮኪ ተምጽኢኒ ቤለክ ማሚ። እዞ ኖስከ ምጸኪ፣ ኖስከ ብልዒ ዜማ። ሪሻይ ረቢ ፍራ፣ ሚ ገብአ ዲብከ አፎቱ። እሊ ዕዩኑ ወነዳፈቱ ለኢተአመረት ነበሪት ለበዝሐ ምኑ መደረት ዓፍየት ሰብብ ሀላ። ሰብ መቅደረት ዓፍየት ህዬ ሐዘረው ምኑ። ሰበት እሊ፣ ምን እለ ወሐር እሊ ነበሪት እሊ እትለ ቤትነ ኢተምጽኡኒ። ነብረ ምን በረ ሐዜክን ምን ገብእ ኖሼ ዓፍየቱ ለተአከደት ነበሪት ወደማነት ለቡ ምን አካን እምር ኖሼ እግል አምጽእ እግልኩም። ከን አዜ አብ ዕያል አያ ገይስ ህሌከ ገሌ እግል ንባስር። እስክ ነብረ ዋጅብ ኢሸቅየኪ፣ ሐተ ለህለ እግልነ ሕርያን አዜ ሚ ተአምርት ህሌኪ፣ እስክ መጥዓም ዐመ አድም ገይስ ሌጣ ቱ። ሪሻይ ነዐ ረቢ ፍረህ ሳክት ኢተአጫብብ ዲቤን ሰምዐን ለከ፣ ቀደም እላማ ትበልዕ ዐልከ ማሚ። ቀደም እለ እበልዕ ዐልኮ፣ ላኪን ይአምርት እቡ በልዕ ዐልኮ። ዮም ላኪን አመርኮ፣ እንቲመ ዋጅብከ አምሪ፣ ለሰረረተ ህዬ። ሚ ቱ ለሰረረተ? ሪሻይ እግልከ ተሃግከ ህሌኮ ማሚ። ሚ ቱ ለሰረረተ? ያ ሓለት ተ እለ። ደሐን ቱ። እሊ ኩሉ እሊ ግሌ እግል ለአክ ወዲህ ለለ። ሐረ እሊ ነበሪት እሊ ምጋብእ ቱ። ኩለ እሊ እድንየ እግሉ እንደ በልዐት ገይስ ህሌት ማሚ። ቦኒ እግል ኢሊሙት ፈርሃ። ያ ደሐን ቱ እሊ አትፋርሆት ወሕሰይ እሊ ርኢቱ ህሌኮ መሽከለት ዕልቡን። አዳም ሊበል ለቤለ ሊበል፣ አዳም ሊበል ለቤለ ሊበል፣ እተ ሻምና ለቤለ ሊበል፣ አዳም ሊበል ለቤለ ሊበል፣ ላማ ቤላ ሕሜት ምን ካፍል፣ ለብሰብ ቤላ ሻምና ይንበል። ላማ ቤላ ሕሜት ልካፍል፣ አነ ወነጁ ህሌነ ምስል፣ አዳም ሊበል ለቤላ ሊበል፣ አነ ላቱ እግልኪ ይትሃገል። ላማ ቤላ ሕሜት ልካፍል፣ አነ ወእንቲ ህሌነ ምስል። አረ፣ አረ፣ ክርን ከደሀረ፣ ሐር ኖስ ብያ ጸናሕከ። ወሐር ሄን አነ ወእንተ ምን ምዶል ምስል። ወላሂ ነጁ፣ ክመ እንቲ ቴልክየ ምን በዲር ለአልባብነ ምስል ሀለ። ላኪን እምብለ ኢገብአነ እብ ክጅል፣ ክጅል ዘምተተነ እንዴ ኢኮን፣ እሊ ኢኮን ሻም ፍንጌ ከሊና ለዐውል ሀላ፣ በስ እፈቴከ ወእፈቴኪ መትከራየ አቤነ። እንተ ፍቱይ እንተ ወትትፈቴ፣ ላኪን ሻም እብ ጠረፍ እብ ሐዜካሁ ኢመጽእን እግል ተአምር። ከአፎ ኢመጽእ፣ እሊ ኢኮን ሓድር ሀለ ፍንጌ ከሊና፣ እምበል አልባብና ለአትሐሌና ወለአጌሌና ሀላ። የዋላሎ ወለት አልጌና ምን ተበርሂ ሰኒ ትፈቲና። አረ፣ አረ ሐሰብ ከትም በልያ ክልሕ ላይ ኬን በሉ እዞም ምን እብለከ ሌኮ። ሐር ሄን አዳም ሰምዒና ምን ገብእ ምን ገብእ እግል ይበለና ተሐሰብ ከብለከ ሌኮ። ከኢትክጀሊ እፈቴከ በሊኒ። ፍትላ ቀላል። ምሽክለት ተለቡን እንተ እዘም ሌጠ እንዲኮን አነ በስ እፈቴከ። አብሽር ነጃት፣ ሓይሰ ስናት። ሑከ ህን ዮም ነብረ ጡራም እንዶሚ እብ እምጻላ። አዜ እብሽል እንዴ አበልኪ ክምስል ግን ንብላ። እንደሞ ከፎ አነ ኖስ እሊ ከረ እንደውም ኩሉ ረእሱ ኢፈትዩን ኬን በል ምኛ ወርክኒ። አፎቱ ነብረ ጡራም ወሻፍጋም ወቀመሙ ምን ኖሱ፣ ሀ? ከአፎ ተአብዩ። አነ እዘ ኖሱ ስፍሩ ይህሌኩ። እብሽል አቢሉ ከእሽፍግ አቢሉ ግነ ምስል ግነ ብለ። አነ ላቱ በስ ኩሉ ረእሱ የበሽሉ እግልካ ንግተ አምን። በደል እሊ በልዕ ርኤከ፣ አሕሰን እብ ከአርከ ምን ትውዕል ወምን ትመየ ለሐይሰከ። ሰማዕኒ ሌከ፣ እሉ ሰሩ ነበሪት ገሌ፣ እግል ዓፍየትነ ሰኒ ኢኮኒኒ። እንተ ላኪን አርሃ ኦርጋኒክ ለገብአ ነበሪት እግል ትብላዕ በካ በስ። የይ ነጃት፣ ኦርጋኒክ ህዬ ሚ ቱ? እንተ ሐዲስ ከበር እምጽእት ህሌከ። ባህለቼ ምን ከሚካላት በራ ለገብአ ጠቢዔታይ ነብረ እግል ትብላዕ በካ። ሰማዕኒ ሌከ፣ እሊ ከረ እንዶሚ ወነበሪት ዕሉብ ከሚካላት ወአሽያእ ብዙሕ ሰበት ለሓብሮ ዲቡ፣ እግል ዓፍየትነ ሰኒ ኢኮኒኒ። ሰማዕኒ ሌከ፣ ኖስ እሎም ሰብ መቅደረት ዓፍየት ሕዙራም ምኑቶም እግል ተአምር። ረቢ ብትኪ ነጃት፣ አዜ ሄኒ ምን ኩሉ ምን እንዶሚ ምን እግል ተሕረሚናቱ ወሚቱ ለከሚካላት ህዬ? ከሚካላት ህዬ ሚ ትመስለካ? እሊ ስኑዕ ነበሪት እት ገሌ መሳንዕ እግል ይክረም ምኖም ወእግል ልግጥዓም እግሎም እንዴ ቤለው ወገሌ ማዳት ለሓብሮ እቱ። ሰማዕኒ ሌከ? ወእሊ ሄኒ አክለ ወቅት ነስአተ ምን ናብራ ዲብ ገሌ ዴራይ ለገብአ ሓጀት ልቀየር። ወእሉ በልዐከ ምን ገብእ ሄኒ ሕማም ሰብብ እግልከ። ያ ለጢፍ፣ ያ ጀማዐት አልኬር፣ ሕነ ለአድንያ ካን እበ እንጠብጣ ሰአነ። አዜ አምዕል ሓሪት፣ ሀ? ኢመጽኡናል። አዜ ላኪን እብሽል አቢሉና። ላ፣ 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 አርሃ። አነ ነጃት እብ ዕንታቼ እንዴ እርኤ ወእብ እዘኔ እንዴ እሰምዕ፣ ክል ሮሼ በሽል እግልካኒ። ወሐር ሄን አነ ሌጣ እንዴ ይገብእ፣ እትለ ቤትነ ኖሱ ክልእቴ ሕዙር ቱ። ሰማዕኒ ሌከ፣ ወሐሌ ረአዩ ምን ገብእ ኖሱ እግል ተለናቱ፣ አዜ ኖሱ እግል እልከፉት ሀበኒ። እሊ ከላም ፋርቅ ትገልስለኪ። አዳም ክሉ ባልዐለ ለሐመ ነፈር ኢርኤናን፣ እንተ የረቢ ቃስምኪ ይሀላኒ። ዲብ ቤት ሕቼ ተግለ በል። ቤት ሕቼ ይገይስ ወቤት ሐልከ ሀበኒ ትብለካ ሌከ። የይቡት፣ የይበኪ፣ የይበኪ። ወርከይ። እንተ፣ ወረቢ ልበከ፣ ሚ ተፈክነ ዲብ አስግደት ሕድ ገሰው እስከ ገሰው፣ ገሰው። አቡየ ሐዳር፣ ንትሓነቅ የዐናኒ፣ ንትዐናገሽ ዐና። ዐጃይብ፣ ዐጃይብ፣ መትዐናጋሽ መሀላ። አሆ፣ እለ ሞራ ዲብ መዲነት ኢቲጊስ እበ ቴለተኒ። ወአነ ህዬ ሞራዬ የሐድግኒ እምበል ሞረ ይእገይስ ቤለ። ሰኒ ቴልከ፣ እዴከ ሀበኒ እንዴ፣ እዴከ ሀበኒ። አብሽር፣ አብሽር። እንተ ነጃት፣ ነጃት ምግእክ ጣየቡክ እንቲ። እለ አርሃ ምን ምዶል እምበል ሞረ ገይስ ራየቱ እንቲ ከሽኡንክ ወኢሽኡንክ ዲቡ። ሐሎ መግያት እሊ፣ አነ ሞረ ይታጌኩ። አነ በስ እሊ ዘርፍተ እዲሁ ሉላ ቡት በአስ ዐልኩም ስር። ሚቱ ቱ ዴሁ መሀላ። አብዩ ቱ። ዐፍሽ ናይ አዳም ቱ አርኤኒ ቲ ቴለተኒ ወየርኤኪ ትቤለ። ሰኒ ትቤ፣ ሰኒ ትቤ። ዬ፣ እንተ በስ ያነ ለከላጥከ ዴመ ከላጥ ሌጠ ልትወሰክ ርእዮ ህሌኮ ነጃት፣ ስብሓንላ ቃድር። እሊ ሕጻን ያኒ እሊ ዐፍሽ ህሊ ናይ አዳም ቱ ሐቆ ቤሌኪ፣ ሚ ብክ ተአሳርር፣ አ? ሽኡንኪ ቱ? ሐሎ እሊ ዐፍሽ ናይ አዳም ኢኮኒኒ። እሊ ዕዩን ኢተአምረ ወወቅቱ ለሐልፈ ነበሪት ዕሉብ ቱ። ከረ እንዶሚ ቱ። ወአነ እንሰር እንደ መጽአ ሄኒ አሽቀይ እግሌ ቤሌኒ። አነ ህይ እኩይ ሰበቱ ኢሸቂ እግልከ እቤሉ። እግል ከፉ ምን ሐዜኮ ህይ ለአበ እግል የለ። ዐጃይብ! እላመ ሐዳስ ተ። ነበሪት ዕሉብ ወወቅቱ ለሐልፈ። አ? ሀበ ትርከብ። ሀበ። ሀበ። ግምት ሐሳ። ለሺ ቤት መስለኒ። አ? ምንኮር፣ ምንኮር፣ ምንኮር። ሹፍ፣ ሹፍ ነጃት። ኖስ ያኒ ክልኦት ሸህር ሓልፈ ለሰላሕየቱ። ነብረ መንተሂ ትሊ፣ ነብረ መንተሂ። ጀለ ጀላልከ ሞላዬ፣ አ? እሊ ወቅቱ ለሐልፈ ወዒኑ ለኢተአመረት ምን ዐገል ወቃኑን ናይ ተጃረት በረ ላተን መሳኔዕ ህተን ሻቅያቱ ተን። ሰምዐነ ሌከ፣ ቀስበን ዐነክ እብለከ ሌኮ። ቀስበን ዐነክ እግል ትልከፎ ቱ። ሕማም ኢትበሌዕ ክሉ ረእሱ። አ? ሐር ህዬ እግል ተአምር እብ ሰብ መቅደረት ዓፍየት ወመንገፎ ነብረ፣ እሊ ዐሊ ዴራይ ከምሰልቱ ምየ ልምየ መደረቱ ተአከደት። ተአከደት እብለከ ሌኮ። አቡየ ሐዳር፣ አነ ለዐፍሽ ግሩሸ ከሰርከቱ። ይእለክፉን ላኪን እተ ሰብ እት እግል እብለሱ ቱ። ያ ጀማዐት አልከ፣ እንተ ለህጣም ጻብጠት ህሌት እንተ ነጃት። ስማዕ፣ አነ ያኒ ግሩሼ ሰበት ደፍዐኮ ዲቡ በደል ግሩሼ እከስር ያኒ ሕማም እግል እብላዕ ቱ ትብል ህሌከ። ረአስከ ሻቂ ሀለ ያ ወለድ። አደ ደሐንቱ። ለግሩሽከ አነ ኖሼ እግል ሀበካታቱ። ወእሎም ወቅቱ ለሐልፈ ወእብ ጽባጡ መደረት ለሰብብ በዳይዕ ለአዘብየ ለሀለየ መአሰሳት ህዬ ለትከስሰ ጀህት ታብዖም ህሌት ወልሰዕ እግል ትታብዖም ቱ ወምስዳርመ እግል ትንሰእ ዲቦም ቱ። ዓመተን ህዬ፣ ዓመተን ሰምዑነ ህሌኩም ውላድ፣ ነበሪት ዑሉብ ኩሉ ርእሱ ያኒ ሰኒ ኢኮን። ለተሐረ ሚ ቱ መስለከ? ጠቢዐታይ ነበሪት እግል ትብላዕ ብከ። ወሕርያን ሰአንከ ምን ገብእ ህዬ፣ ሕርያን አለብከ ምን ገብእ፣ ሳፊ ነበሪት ወእብ ጽባጡ መደረት ለኢሰብብ ነበሪት ዑሉብ ለለአዘብየ መአሰሳት ሀለየ። አነ ዲበን እነስአከ፣ ምነን ግሩሽከ ትደፌዕ ወነብረ ዑፊት በሌዕ። ወአይ ሐዮ ዶል ትዛበ አርሀ እብ አምር ገብአ ምን ገብእ ሰኔት። ሰማዕኒ ሌከ ወእተ ቅላፉ ለህለ እንደ ቀረእከ ምን ትዛበ ህይ ለሔሰት። ኢቀረእከ ምን ገብእ ቅረኦ እየ ትብል ምሽክለት አለቡኒ። ወክሉ እኩይ ኢኮ ወክሉ ሰኒ። ሰማዕኒ ሌከ ኖሱ እንተ ለዝውይ ሌከ አዘ እኩይ ቱ። በስ አደ ክመ ነጃት ለቴለተ ሰማዕኒ ሌከ እንተብህ እግል ለህግየ። ኩሉ እኩይ ቱ እምብል ይህሌነ ወክሉመ ህይ ሰኒ ቱ እምብል ይህሌነ ህነ። አደ እንተ ከም ደፋዕከ ቱ እሊ ለግቲሙ ዙቡይ ለዐልከ፣ አነ ለግሩሽከ ኖሼ እግል ሀበካተ እንተ፣ አነ ግራለ ግሩሼ እግል ልግበእ ሐቆ ትብል ህሌከ። لا، لا، شكرا، معليش። አይወ። ወአነ ህዬ አቅለጠውኒ ወቀረጥኮ። አይወ፣ በስ ግሩም፣ ግሩም። አዘ ለአምር ሰነ። አደ ነጃት ወለቼ። ምትወድ መስለክ እንቲ አቅለት እንቲ ኢኮን፣ እሊ አደ ጥቤጡ ምንዬ። እሊ እንደ ጸባጥኪማ፣ ኬን ዲበ ግማመት። አው እንደ ሐፈርክ ትደፊኖ። አውመ ህዬ ተአነዲዶ። እግልሚ አጀኒት ናይሽ ሐተ ለኢለአምሮ እንዶ ነስአዎ መደረት እግል ኢልሰብብ ዲቦም። ወሐቆሃ አጊድ እቅብል እንደ ትበይመ፣ እግልዬ ወእግል እለ አርሀ ዋልነ፣ እከለቲት እብ ሐሊበ ወሔስሰ፣ እለ እብሽል እብልእነ። አይወ፣ አነ ወህቱ፣ በስ እከለቲትነ ፍት ግነ ብል ሐረ ገድም እንዶሚሁን እንደ አንደድነ ምኑ ሕነ፣ እንደ ኢንጸብሖም ውዕል ነጁ። አቢ፣ አቢ። አብሽር። ሰላም ዐለይክ አከለት፣ ሰላም ዐለይክ አከለት፣ ሰኒ እንዴ በሸለት፣ ሕሳስ እንዴ ዛረረት፣ ዐጀብ ምነ ልጥዕም አለቡን። ክም ክመቲት፣ ክም ክመቲት፣ አከለቲት፣ ክበቲት። ከጀለ፣ ነጃት፣ እከለት ያርሀ ኖሱ አብሸለያ ወቀበያ በስ ምን ጣዕመትመ ድህነት ኢትህሊ። ላኪን አቡየ ሐዳር፣ እሊ ነጃት ለሕርቱማ ገሺሸ ሰበት ኢተዌ፣ ዐመቸ ጁከት ቲደየግነ፣ አከለት ጥራይ ትበግል ኢቲደይበና። ባይ፣ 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 ሐተ ኢደሌከ፣ ከለት ናይ ነጃት ወለቸ ኖሱ መስል አለቡ ብለከ ሊኩ። ምሕሴን ያኔ መስል አለቡ። ጁከት እከለተ ክም በዲር ህሌት ትበል እንተ ደይ ተትሃጌና። ኢተትሃጌና፣ ሀያ፣ ሀያ ይማ። ሌላ ቤለክ ለውደይ። አቤ። እለደይ፣ እለደይ፣ እለደይ። መለይ፣ መለይ። ዮም ከበር ጀዲድ ብጎየካ። አነ ዮም ሼክ ሱቅ ወትቀጸብ ትካሌኩ። ሱብሓን አላህ ቃድር። ሼክ ሱቅ ገይረ ትቀጸብ? ኦሆ፣ ይትቀጸብ፣ ወላ ይቀጽ፣ ማ ትቀጸባ ትብል። እላ ካን ምን አከይ ቅንጻት ቃንጽ ምየት በስ። እለ ሼክ ሱቅ ተትቀጽብ ዐባይተ። አነ እግል ሼክ ሱቅ ከም መረት እግል አትቀጽቡ ጀረብኩ። ላኪን እቱ ኩሉ ረእሱ ይትቃጸብኒ። ብልዓክስ እግልዬ ለአትቃጽብ። አነ ወእቱ ክል ዶል በስ ከርከንተር እምብረት ሕድ። ወክል ዶል በከረ ተሓርቀኒ ወአነ ሐረቅ ከወርከ ምን ይበል በስ እዳገኑ። አፎ ከፎ አትቃጸብካሁ፣ እማ አትቃጸብካሁ ይትብለኒ። ወላሂ ሼክ ሱቅ ለተትቃጽብ ዐባይተ እንደ በንዲኮን፣ አፈ ዘይ ሰለከ፣ እብ ከፋ ቃጸብካሁ። አወል ህቱ እት አፉሁ እሊ ስሪላክ ናያ ሰቃም ረኤካ፣ እሉ እት መልግድ ወእት ልብል መጽኤኒ። ወሐረ ምነ ጂቡ ቸኮላተ እብ ዲር ዋቅተ ሓልፍ ወጸሓይ ወውልዋል ዋና እለ ሀቤኒ ከጀባእ ትፈደል ቀደም በል ብላዕ ቤሌኒ። ሰኒ ትወልታጋ ገብእ ሀለ እንተ ምቴልካሁ። አነ ወል መልሀይ ከማ ለተአምረኒ፣ እለ ነበሪ ለእሉ ምን በዲሬመ ይፈትዩ። ወሐረ ለቸኮላተ ለሀቤኒ ከም ገነፋጣንክዋ፣ በስ ኢሰኔት ዲቤ ልብዬ አበያ እቼ። ከበስ እሊ አነ ነሰስእቼ ኢኮ ኬን በልም እዬ። ወእንታመ እሊ ነበሪ ለዕሉብ ለዔማቱ ይትአከዳ፣ ለበዜሕ ምኑ መደረት ሰብብ ሰበት ሀላ ኬን በሉም ከትራየም ወቤሉ። ሰኒ ወዴካሁ ገብእ። እት የም ቤልነ ተአምር ሌጋ። እሊ ነበሪት ናይ ጥውራም ቱ ከረ እንተ ምትአምሮ ዲብ ህሌኩም። አዳም ዮም አትባሻል ወአትፋልሐት እንደ አዝመ ምኑም፣ ክእሊ በልዕ ለእንከ ብላዕ ትም ትብል ብላዕ ከቤሌ። ዐጀበ ለዐጃይብ፣ ለመደረት ከም ተጠውር ሐስበያ። ያ ጀማዐ ለሕሳል ሚ ገብአ? አነ መሐመቅ ጣሖከ። አናመ ከማ ለተአምረኒ፣ ምነ ገፋትሪ ለአምሬከ ገሌታይ ገንሐኮ እግሉ። ሰኒ ወዴከ። አነ ምን አካናት ሰኒ እንደ ሐሬኩም ምኑ ዛበው። እሊ ነበሪት ለዕሉብ ለዓፍየቱ ኢደመነት ወደማን ለአለቡ ደረር ለአመጽአላ። ወአዳም እብሊ ሰበብ እሊ እተ ነበሪት ናያ ጠቢዐት ዲብ ለአቀብል ሀላ። እንቱማ ኬን በሉ ምንኩም እሊ ቤሉ። ኢሰማዕካኒ፣ ኢሰማዕካኒ ኩሉ ርእሱ። ህቱ ካምል ወታምም ቲ ገዳም ይሰምዕኒ። ብላሽ ተዐብከቱ። ምን ቤሌኒ ተአምር ህሌከ? ምግል ይበለካ፣ እምበል ሂገ ውልትክት ሐተ ላክፍት ከግቢ። እሊ ልንቱም ትብሌኩም ምን ጭንጫይ ለበት አፍገሮቱ። እንቱም ነብራኩም እግል ኢቲቡሩትኩም በ ትቡሉ ህሌኩም እሊታት ቤሌኒ። ላ ኢላሀ ኢለላህ መሐመድ ረሱል። እቤለካ ተማም። ብልዓክስ እግልካ ተሐራካ። እሊ ለሐረቅነ ከቢሱ። ላኪን እንተ ሰኒ ቴልካሁ። አሰናይ አስማዕካሁ በስ። አሰናይ አስማዕካሁ። አነ እስማዕኒ። አነ ለህግያካ ገላ አፍቃደተኒ። ማ ሐስብ ህሌኮም አትላከ። ሚ ተሐስብ ህሌከ? ወላሂ ፍንቱይ መጥዓም እግል እክሰት ሐዘኒ። ያ ረባ ተሐይሰና። መጥዓም ፍንቱይ ህዬ ናይ ሚ ቱ ወከፎ ቱ? መጥዓም ናይ አከለት እብ ክል አሽካለ። ገሺሸት፣ ኸሚረት፣ ሉየት፣ አከለት ሻማም፣ ብልቱገት፣ ሽዔረት፣ ሽርናይ ወመሼለ። እብ ሔስስ፣ ወእብ ሐሊብ መጢቅ ወእብ ሐሊብ ሕቃን፣ ወእብ ባምየት፣ እብ ዌካታ፣ ሰን እንዴ አዳሌኮ፣ እሉ ኩል አዳም ለልሐምም ሀለ ርኤካ፣ እት ነብረ ዓፍየቱ ወዓዳቱ ከም ለቀብል ጊደ ይሐዜ ህሌኮ። በስ። ኖሰ ቀደምላ ዋላ አጅባብካና ጣይሖካቱ፣ ምን ገብእ ሌካ። እለ ፍክረት እለ ሐስብ ሐቆ ሌካ፣ አናመ በስ መጦርካ ሌኮ ግስዴካቱ። በስ እንተ ለመብሽረት እሎም አውጅድና። መብሽረት ሌጠ ኢኮን አድም። አዳለዮት ዐፍሽ፣ ካልአው ዕጎታ፣ ሕሩመ፣ እብ ደረጀቱ፣ እብ ዕቡ እብ ንእሹ፣ ሞከሳ፣ ወርኮታ፣ ወጢሾሃ፣ ወሀዋታ፣ እብ ኩሉ ዓዳት፣ እብ ገበይ ጥውር እግል አዳልዮ ሐዜ ህሌኮ። ወስም ናያ መጥዓም እግል ይበሉ ትመለካ፣ መጥዓም አከለት እግል ይበሉ። ቶቤ ኮን ዲኮን ርኤካ፣ እለ ያፍተት ለላቃልአ መጋሲት እግል እርከብ ኢኮን ኩሉስ። አስኔከ፣ አስኔከ። በስ እለ ፍክረት ሰኔት ርኤካ። ደሓን እየከ ምነ ተናናት ወለ መኦሻት አንግፋና። ገበይ ጥውር እበ አምጽኡ። አብሽር፣ አብሽር፣ አብሽር። ተናናት ኢነቀብል ቱ። ኸላስ በርኬናሁ ማሚ። እየእመን በስ። ስምዐነ ሃሽም። ሓጀት ሐተ እንትበህ እግላ ሌካ። እለ ወለት ነጃት ርኤከ ሌካ። ሽወያ እስከ ሚ ለሐስከተከ ሌከ፣ አደባት ቀየረከ ሀለ፣ እለ ወለት ጻግበት እብለከ። ማሻአላህ ወትባረከላህ። ጽጋብ ምን መስሉ? እንጻግብ ሚ ምሽክለት በ አዳም ሰፍሬመ ህለያ ከም ጋጋ። እንተ ሃሽም ትተርጀገ ሌኮ ለም፣ አነ እብ አማን ታጌከ ሌኮ። እለ ወለት ምን ነብረ ጻግበት እብለከ ህሌኮ። ከምን ሚ ጻግበት ትብለኒ እንዴ? አወል አነ ሼክ ሱቅ ተአምረኒ። ያኒ ሐቆ ሻፍግ ህሌኮ ዲብ ቤት፣ ሐቆ መጽእ ያኒ አዳም እግል ይአትዕብ እንዴ እበ ነብረ ዑሉብ ወጃሂዝ በስ ሓፈኖት ለልሐዜ እንዴ ነስአኮ ቱ ለአመጽእ። ወእለ ሓፊኖ እግልዬ ወአጅሂዞ ዶል እብለ መሌ። ግን ጋንሐኮ እሊ ነበሪት እለ አነ ኢተንክፎኒ፣ እሊ ዑሉብ ኖሱ ሕማም ቱ፣ እሊ ኢሸቅዮ እግልካኒ ወከሺነት ኖሱ ኢፈቴሕ እግልካኒ ወሊታት ትብለኒ። ዐሌከ ሀለ ነጃት፣ ምን ምን ተአምር እንዴ ገበቱ ከክና ተዓይስ ወትማይስ። ወብዛት እግልዬ። ለ ወለት እለ። ፍዕለን ነብሪህ ለዕሉም መለያና ብዲር ሰኒ ሀጽፋ አልኮ፣ እበልዑ ወአበልዕ አልኮ። ሐር ላኪን እብ ለትፈናተ እግቡይ መደረቱ ወመሻክሉ ሰበት አመርኮ አንሰሐብኮ ምኑ። በስ አዘምኩ። እዘ መረ ለመሻክል ናየ ወለእፍትረ እሊ ገብአ ምን ገብእ ሐበት እፍትረ አለባኒ። ለምን ገበይከ ኑኑ ህሌከ ወሻክፍ ህሌከ ኖስከ ትሼከሱ። አና ትሻክፍ ለሌኮ? ሃሽም። ትብል ህሌከ። ያኒ እሊ ዑሉብ ነበሪት እድንያ ኩለ ትባልዖ ህሌት ማ ምን ትገብእ ህሌከ። ወያኒ ምን ቱ ለሐራም ትቤላ ወይ ቃኑን እስከ ያኒ ነብረ ዑሉብ ኢትብልዖ ለልብል ቃኑን ሀለ? ኦል መለ አነ የሐረምኮ ወየሐለልኮ። ፍዕለን ለነበሪህ ለዑሉብ ከማን ኩሉ እኩይ ቱ በህለቼ ኢኮኒን። ገሌ ምነ ነበሪህ ላኪን ዲብ ገሌ ደረጀት ናይ በቃዐቱ ለኢተአከደት ወነዳፈ ለእሎም መሳኔዕ እንዴ ሸቀ እብ ኢቃኑንያይ ገበይ ዲብ ዐድነ ለአተ ሀለ። ወሰበብ ናይ ለትፈናተ ሕማማት ገብአ ሀለ። ወኩሎም ሰብ መቅደረት ዓፍየት ወመንገፎ ነብረ ምን እሊ ክን ለመስል ነበሪት ልደገግ አዳም መኩረ ሀለ። ወነጃት ከማን ያነ እግል ትምከረካ ወገሰት ይበላካ ሐቅ ምን ሐቃ ቱ ምን ገብእ ሌከ። ሐቅ ምን ሐቃ። አይወ። ለምን ገብእ እንተ ዐስከረተከ እቼ ከሌት በገለ። አነ ወእንተ ዐሌከ ለነብረ ዑሉብ፣ ያኒ እሉ ንሸረፍ እነብር ክም ኢነበርነ ከረ እንዱሚ ወእሉ ለመስል ኩሉ ለነብረ ለጃሂዝ እሉ እምበለ ክም ያነ ዮመተ ያኒ ክነ ትትበለስ ዲቤ ብልቡስ። ሄይ። አወል አልፋዝከ አስናነ ብልቡስ የናን። አዳም ምን ቀለጡ እንዴ ደርሰ ወምን ቀዳሚቱ እንዴ ሰሐ ሐቆ ገበይ ሰኔት ዲበ መጽአ ብልቡስ ሐቆ ቤልካሁ፣ እንታ ቱ ኮር ናይ ቅሽምነ ወናይ መትበልባስ ዲብ ጽዖን ለህሌከ እግል አስእለከ። አና ሰበት ምድርቱ አመርኮ አዘምኮ ምኑ። እንታመ ፍዘ ዐሌከ ለያከ። ነብረ ጠቢዒ ወነብረ ዓፍየት ብላዕ። ሳክት ረክሰየ እንዴ ቤልከ ወሸፍገየ እንዴ ቤልከ ስም ኢትብላዕ ንብለከ ህሌኩ። አሰላም አላን ሻይ እንተ አታሪክ። ላ፣ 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 ስምዐኒ። አናመ እንተ በስ ቃዊከ፣ አነ ክልኦት ጋጹ ክምሰል እንተ ለልሐምም ወለ ለሐዬ ሄኒ፣ ያኒ ግንርኦዮቱ በስ ደሐን። ጨፌ ወብልዖ እንቱም በስ። ስልከራክም እትጋመ ዛተ ወረያ። አብ ሕሴን፣ ማለ ለወለት ትትበከ ጸንሐተኒ። በኬ? አይወ። ሚቱ ሚ ገብአት ከትበከ ፎ በኬ? ሼኮ ሱግ ሀደደኒ ትብል። ሼከ ሱግ ሀደዴኒ። እት ምን ለሀድዳ? እሊ ነበሪት ለወጋህ። ሚ ቱ ያ ረቢ ስሜቱ? እሊ መዓለባት ልእኩይ ቱ ትብሎ ዐልኩም። ሆ፣ ሆ። እሉ እንደ አምጽአ፣ እሉ ሽቀየ ቤለያ። ወህታይ ኢሸቅዩ እግልካ ክም ቴለቱ ሽሙይ ሀደዴኒ ወሐቴ ሐድገ ምንዬ ትቤ። ወረ አና ቀጻፉ ሊጊስ እንሻላ። ዲብ ምን ለሀድዳ? ወሐረ ነበሪት ህቱ እግልሚ ዲብነ ትለደዲ እትነ ማጥቡ ተከዶኒ ባልዖም ሕሴን። አድሀ ረአይ እንቲ ድለ መልዓል እንደ ገብአ፣ እለ ወለት እብለከ ህሌኮ። ህተ ናስሐቱ ገብእ ወእትሊ ነሲሐት እቱ በስ እግል ለቅታላ፣ ለቀታል እቱ ማጽአ ገብእ መስኪን። እሊ ሕጻን ለእፍተረ ሀላ አብ ሕሴን። ሓልየ እግለ እስእል ብካቱ ምን ትብሉ፣ እኩይ ሚ ቴለቱ። አዋዕ ተአስኢሉ፣ ወአስአልኩይ ምን ገብእ ሓይሰ እግልክ እንደ ቤላ፣ ሽሙይ በስ ደም ሐዘ ዲብዬ ትቤ፣ ወደዴኒ ትቤ። አዳም እግል ዓፍየቱ ምን ነስሑ እኩይ ሚ ወዴ። እሊ ሕጻን አደቡ አጽቡጥ አብ ሕሴን። ደሐን ቱ እም ሕሴን፣ ደሐን። አወል ህቱ እግል ለሀድዳ ኩሉ ረአሱ ሐቅ አለቡ ሰሜነ ህሌኪ፣ ወተ ተህዲድ ልእሉ ህዱድ ሀለ አዜ፣ አነ እግል እትሃገዮ ወእግል ሐብሮ እግል እንስሖ ገበይ እግል አጽበጦ ቱ እም ሕሴን። ሰሜነ ህሌኪ፣ አማ እተ ብላዕ ናይለ ነብረ ህሌኪ ምን ገብእ፣ እሊ ነበሪት እሊ እግል ምትነ ማጽኦ በህለት ተ ከደኑ ልብልዖ ግርሖ አከ፣ ግርሖ አከ። ሐር ህዬ እም ሕሴን፣ ሰብ መቅደረት ዓፍየት ወመንገፎ ነበሪት፣ ንስሖ ወሐብሮ እንዲኮን፣ ቃስቦ ኢቤለው። አይወ። አደ ደሐንቱ፣ ህቱ ሐረ ከምሰል ሐመ፣ ኖሱ እግል ልትዐሳቱ በስ እዘሙ ምኑ። ብላዕ ላታ አብ ሕሴን እንደ ተሐብዐ፣ ባልዐ ለተረርፉ እትለ ቤት ዲባ ጸንሐነ ሀለ። ኢሳምዕ እብለኩም ህሌኮ፣ እሊ ጀና ኩሉ ረእሱ ኢሳምዕኩም። ኢሳምዕ፣ ሳምዕ፣ ሳምዕ ወገብአ ልቦ ወባጽሐነ ስብሓነ ለቃድር። ሐሬ መለይ እተ ብልዓት ላ፣ በስ ሐቅ ረቢ ክጅሎ ለቡ። ሕናመ እንባልዖ ነበርነ። አደ ምን ሐብረ ረከብነ ወምን አመርነ፣ ላኪን ክመ ለአምረት ህሌኪ፣ እብ ጡራሙ ህሌነ ጠብዓን። እብ ጡራሙ ህሌነ። ለኢሳምዕ ህዬ እም ሕሴን ልዳማዕ። ሐረ እብ ሕማም ከምሰል ዳማዕከ፣ ዎይ አና ወመውዒታት ወእሊታት ህዬ ሐቴ ኢነፌዕ፣ ሐቴ ኢነፌዕ። ኢሰምዕ እብለኩም ህሌኮ፣ ህቱ ወሰልማ ኩሉ ረእሱ ኢሰምዖ። ሰልማማ እሊ መዓለባት እኩይ ወሰኒሁ እንደ ከምከመቱ ከቤት ተዐይርቡ። ውህታ ወሪሻይ እት በአስ ወእት እኪት ልብስ። ምግል ሊደ መስኪን ሪሻይ በረቡ ዘንቡ ለአቅልል። አወል ህተ ለሰልመ ርኤኪ ለናየ እም ሕሴን። ናየ በስ መጃክላል ትኬን ቤሉ ትትደግዲ። ደልዐ፣ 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 ያ፣ ደልዐ። ሐሬ እም ሕሴን፣ ምትገብእ ያኒ ኩዳረ እንተ ዛቤት እተ ቤተ ጽብሐ ምን ትሸቂ። ምግል ትግ- እክልቱ ወጠዋሒን ዳቆቆ ሀለ። ወረብ ልዓለሚን አዳም ማሻአላህ ወትባረከላህ፣ ያኒ ሐዲድ እሉ እንደ ሰከረ እግሉ፣ ነብረ ልግባእ ወእንጌራ ኩሉ ያኒ መከናት ልትሸቀ ሀለ። አነ ህታ እተ ቤተ ምን ሸቄ ሚ ተዕበት በ እም ሕሴን? ተዕበት በ? ሐቴመ። ላኪን ህተ ምገት መስለኪ? ህተ በጀክለለት ተሐንቀቀት። ተሐንቀቀት፣ ስዱ ሐልፍ ሐንቃቀ። ኬም ቤለ፣ ኬም ቤለ፣ ኬም ቤለ። ናበ ኑ ትብለከ ሌኮ ማሚ። ስዱ ሐልፍ ሐንቃቀ። ወይኔ ዘመዶቼ፣ ወይኔ ዘመዶቼ ነደት ምኜ። ላኢላሀ ኢለላህ ሙሐመድ ረሱሉላህ። ወለዚ ቤፉ ክነ ሀንደገ ዲቤ። ወይኔ ለደወ ህዬ በስ አበ ሸቀ ዲቤ። ሚደ። አስተግፊሩላህ አልዓዚም። ምግል ቲዴ ሰብር ውደይ። እስክ ረቢ ሸፌኪ ወለደወ ሸቀ ዲብኪ እስብሪ። እዞነ እስብሪ ትቀርተ። አነ ሑጂ ነሳሕኮኪን ሰልማ። እሊ ነበሪት ኬን ቤሉ ቤለኪ። ነበሪት ዜዱ ወሽብሑ ወጬዋሁ ዓፍየቱ ለኢተአከደት ነበሪት ኬን ቤሉ ቤለኪ። ሰምዐ ቤኪ ስብሓን አላህ፣ ነሲሐቼ ሰምዐኪኒ። እዘ እሊ እንተ ከላስ አክረትኪ ሕማም ገበኪ። እንተ ሄኒ ብሻይ ረቢ ነጄነ። እምበል አታዕሶት ሰደይት ብዕድ አለብከ። ኦኬ ሰዴኪ፣ በዲር ነስሐኮኪ፣ ወሐረ ዕያደት ነስአኮኪ ሕማምኪ ተአመረ። ወዜመ ራዔኪ ህሌኮ። ምን ሎኬ ሚ ኢደ? ተካንኪ ሕለፍ። ወይናቲ እደነ ውስታ ጬዋሁ ወስከሩ ወገደሩ ለበዝሐ ዲቡ ነበሪት ዱሉይ እግሉ በስ ሀም እብል ዐልኮ። ኡፍ፣ ርሸት ዲብ አመስሉ ዲብ ሕማም ካሬኮ። ወይናዲ ርሕዬ ወዴተኒ ተ በስ ለላቱ መጺጸት ለክን እንተ ተብለኒ ህሌት። በስ አዘንተ እስክ ሐይ በስ፣ እስክ ሐይ እስዴኒ። በስ አሰናይ ለከለጥኪ ፈህሜክ እንዲኮን፣ አነ እግል እስዴኪቱ መጦርኪ ህሌኮ። አብሽርኪ። ማንከ ማይ ስተይ፣ ማይ ስተይ። እደነ ውስታ፣ እደ ኖስተ፣ እደ ኖስዬ ዲብ መን ሸክወ? እንኪ፣ እንኪ ለማይ ስተይ ዲበ። ኦኬ። ወይነ ቀድር ይህሌኮ። አመ ለይኮን ሌከ ለወርኤስ ኢነፍዐከኒ። ላ ኢላሀ ኢለላህ። ሃሽም። መርሐባ። ሃሽም። መለይ ሕጻን ገለ ደሐን ያለ ይሸብሃ። ሕጻን በስ ይበህ። መረ ተዕባን አለ። 10 ዶል ፈግረ ለዲብ ሰዓት ለይገብእ ወቅት ዲቡ። የጀማዕ ናስ መይት አለ በስ ኒጊስ እቡ። ሱብሓነላህ ቃል፣ ሱብሓነላህ። ሼከ ሱግ፣ ሼከ ሱግ እደ ኖስካ ተጣየቡከ። ነሲሐት ኢሰማዕከ ወምን ገበይ ዓፍየት ህዬ ገበይ ሕማም ሐሬከ። ያ ጀማዐት አልኬር፣ ነሲሐት ለኢሰሜዕ፣ ክም እለ ናይ ሼከ ሱግ እብ ሕማም ልትደመዕ። ያ ጀማዐት አልኬር፣ ምን መደረት ዓፍየቱ ለኢተአከደት ዑሉብ ነበሪት ንደገግ፣ ንደገግ ያ ጀማዐት አልኬር። በስ፣ የለ በስ። ዲ፣ ሄ፣ ሄ፣ ሼከ ሱግ፣ ዕያደት ንንሶ። ሰማዕከኒ? አነ ከም ዶል ነስሐኮከ ወኢሰማዕከኒ። ወአከይ ብለዕ ለበለዕ፣ አክረቱ ላተ ኖሱ ለትዕብ ወአዳሙ ለትዕብ። እዘን ይጊስ መይተ ለትዕብ። ሀያ ደበስ ዕያደት ንንሶ፣ ዕያደት ንንሶ። ክብዴ፣ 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 ክብዴ ግና አማን ቅሻከት አያቡከ፣ ክብዴ እንደ ገድመ ዘትላ። አራትከ ሞት ምተውት ቅናት፣ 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 ቅናት። ንሱን፣ ንሱን አቤ።